ဢေႃႈၶႃႈ ပွၵ်ႈၼႆႉ ၶႃႈတေဢွၼ်ပီႈၼွင်ႉၶဝ် ၵႂႃႇလႄႇၼႂ်းဝၢၼ်ႈ ၼႂ်းသူၼ် ၼႂ်းၼႃးၼႆႉၶႃႈၼေႃႈ။ ၸူဝ်ႈတၢင်းပဵၼ်ၶူဝ်ႊဝိတ်ႉ 19 ၼႆႉၼႆႉ ယူႇၼႂ်းႁိူၼ်းၵေႃႈ မီး 2 လိူၼ်ပၢႆၶႃႈ။ ၼိူဝ်ႉၵေႃႈၶၢဝ်ၽႅဝ်ၼႆႉ ၵႂႃႇလႄႇတၢၵ်ႇလႅတ်ႇတၢၵ်ႇလူမ်းဢိတ်း ႁႂ်ႈၼိူဝ်ႉလမ်မႃးဢိတ်းၼႆႉၶႃႈၼေႃႈ။ ပေႃးၼိူဝ်ႉၶၢဝ်ၽႅဝ်ၼႆႉ ၵူဝ်သၢဝ်ၸဵၵ်းၼႆႉၶႃႈ။ ဢေႃႈၶႃႈ ၸွမ်းမႃးတူၺ်း ႁဝ်းၵႂႃႇလႄႇတူၺ်း ၼႂ်းၼႃး ၼႂ်းဝၢၼ်ႈ ၼႂ်းသူၼ် တေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ႁဝ်းၵႂႃႇၸွပ်ႇၽူႈၸွပ်ႇၽၢၼ် တီႈၵူၼ်းထဝ်ႈဢိတ်းၼႆႉၶႃႈ။ ၸွမ်းမႃးတူၺ်းၶႃႈ။ ၶၢဝ်းမႆႈၸိူင်ႉၼႆၼႆႉ မၢင်ၵမ်းမႃး ပေႃးၶႂ်ႈယိူင်ႈမိူၼ်ၵႂၢႆး လုၺ်းၼႂ်းၼမ်ႉၼေႃႈ ၶိူဝ်ၼမ်ႉၸိူင်ႉၼၼ်ၶႃႈၼေႃႈ။ လႅပ်ႈၵတ်းလီၼႃႇ ဢၢႆႈၵႂၢႆးၸိူင်ႉၼႆတူၺ်းလူး။ လင်ႁိူၼ်းၵူၼ်းဝၢၼ်ႈၼွၵ်ႈဢွၼ်ႇႁဝ်းတႄႉၼႆၵေႃႈ တေမိူၼ်ၼႆၵူၺ်းၶႃႈယဝ်ႉၼေႃႈ။ ၵမ်ႈပႃႈၼမ်ၼႆ တေဢဝ်မႆႉပူၵ်ႇ မႆႉမွင်ၼႆ မႆႉပႅၵ်ႇၼေႃႈ မႆႉတၵႃးမႆႉၼႆ ႁဵတ်းဝႆႉ ၵုမ်းဝႆႉၼႆၶႃႈၼေႃႈ။ တီႈႁိူၼ်းတီႈယေးၵေႃႈ မီးၵူၼ်းထဝ်ႈပႂ်ႉဝႆႉၵူၺ်းၼႆၶႃႈ။ ၵူၼ်းၼုမ်ႇႁဝ်းၶဝ်တႄႉ ၵမ်ႈပႃႈၼမ်ၼႆ ဢွၼ်ၵၼ်ၵႂႃႇႁဵတ်းၵၢၼ်ႁႃငိုၼ်း တီႈမိူင်းပိူၼ်ႈယဝ်ႉၼႆၶႃႈၼေႃႈ။ တီႈႁိူၼ်းၵေႃႈ ပေႃးမွင်သေႃႇႁေႃႇ ၵိုင်ႇတၢင်ႇဝႃႈ ဢဝ်မႆႉပူၵ်ႇမႆႉမွင်ႁဵတ်းဝႆႉၶႃႈယဝ်ႉၼေႃႈ။ မႂ်ႇသုင်ၶႃႈ ၼၢႆးၼၢႆး ႁဵတ်းသင်ယူႇဝႆႉၶႃႈ။ လုၵ်ႈလၢၼ်လူး ၵႂႃႇလႂ်မူတ်းယဝ်ႉၶႃႈ လုၵ်ႈလၢၼ်။ ယူႇဝၢၼ်ႈၼႆႉဝၢၼ်ႈၼႃႈ သဵင်ႈမူတ်းယဝ်ႉ မီးႁႃႈႁူၵ်းၵေႃႉၵၼ် ဢေႃႈ ၶႃႈ လုၵ်ႈၼႆႉ။ ဢေႃႈ။ ပဵၼ်ႁေႃပဵၼ်ႁိူၼ်းယူႇ တင်းႁိူၼ်းဝၢၼ်ႈၼႆႉဝၢၼ်ႈၼႃႈ ၸမ်ၵၼ်ၵေႃႈ ဢေႃႈ ဝၢၼ်ႈတႂ်ႈဝၢၼ်ႈၼိူဝ်ၵၼ်။ တီႈဝၢၼ်ႈၼၼ်ႉ ပေႃးမီးၵူၼ်းယူႇၼေႃႈ၊ မီးၵူၼ်းထဝ်ႈၵူၺ်းၼေႃႈ။ ပေႃးမီးၵူၼ်း ပိူင်ၵၢင်မိူင်းထႆးၼၼ်ႉၵေႃႈ လူႇပိူင်ၵၢင်မိူင်းထႆးသဵင်ႈမူတ်း။ ဢေႃႈ။ မီးၵူၼ်းထဝ်ႈ မီးၵူၼ်းထဝ်ႈသၢမ်ၵေႃႉဝႆႉ ပႂ်ႉႁေႃပႂ်ႉႁိူၼ်းၼႆႉ။ ဢေႃႈ။ မီးၵူၼ်း ၶဝ်မီးၶဝ်ၵႂႃႇမိူင်းထႆးသဵင်ႈမူတ်းၼေႃႈ။ ဢေႃႈ။ ၼၢႆးယူႇႁင်းၵူၺ်းၵူႈဝၼ်းၼၼ်ႉၼေႃႈ။ ယူႇႁင်းၵူၺ်းၵူႈဝၼ်းဢႃႈ။ ဢေႃႈ။ ၵတ်ႉၵႃႈတင်းယူႇလီၵူၼ်းထဝ်ႈၼႆႉၼေႃႈ။ ၸႂ်ႈ။ ဝူဝ်းၵႂၢႆးၸိူဝ်းၼႆႉလူး မီးၶႃႈတေႃႈလဵဝ်။ မီး ၽွမ်ႉလဵင်ႉဢႃႈ။ ပိူၼ်ႈလဵင်ႉဢႃႈ။ လဵင်ႉ။ ဢေႃႈ မိူဝ်ႈဢွၼ်တၢင်းၼႆႉလဵင်ႉဢႃႈၼေႃႈ၊ မိူဝ်ႈပူၼ်ႉမႃးလၢႆပီၼႆႉၼေႃႈ မီးဢႃႈၼေႃႈ။ ဢူဝ်း မိူဝ်ႈၵွၼ်ႇၵူႈပွၵ်ႈလႄႈ မိူဝ်ႈပႃႈၶဝ်ယင်းၼုမ်ႇတႄႉ ဝူဝ်းၵႂၢႆးၼႆႉပဵၼ် 20 30 ၵၼ်ၼေႃႈ။ ဢေႃႈ။ ဝူဝ်းတၢၵ်ႇ တေႃႈလဵဝ် ၵူၼ်းထဝ်ႈၵေႃႈ သဵင်ႈၵႂႃႇ ဢမ်ႇမီး၊ ၵူၼ်းၵေႃႈ ဢမ်ႇလဵင်ႉဢႃႈ။ ပိူၼ်ႈလဵင်ႉၵေႃႈ လဵင်ႉၵေႃႉလႂ် သီႇႁႃႈတူဝ် လဵင်ႉၶၢႆ ၵႃႉၶၢႆၵၼ်။ ၶႃႈ ၵၢပ်ႈပၢၼ်တေႃႈလဵဝ်ၼႆႉ ဝူဝ်းၵႂၢႆးၵေႃႈ ပိူၼ်ႈတေႃႉၶၢႆမိူင်းၶႄႇ ၼမ်ၼႃႇယဝ်ႉ ၵိုတ်းၵႅၼ်ႇႁဵင်ႁွႆးၶေႃးၶဝ်ၵေႃႈယဝ်ႉ မတ်ႉၸပ်းၸွမ်းသဝ်တလၢင်းႁိူၼ်းၼႆႉၶႃႈၼေႃႈ။ ၸိူဝ်းၵႂႃႇယူႇၼႂ်းဝဵင်းယႂ်ႇဝဵင်းလူင် ပေႃးဢမ်ႇမေႃၼင်ႈၶႃႈယဝ်ႉ ၼိူဝ်သၢတ်ႇၸိူင်ႉၼႆ ၵူင်ၵၢႆးၵူၼ်ႈ ၵူင်ၵၢႆးၶႃၼႆႉၼေႃႈ။ ဢေႃႈၶႃႈ မႃးၵိၼ်ၶဝ်ႈၸွမ်းၵၼ်ၶႃႈ။ မႃးလႄႇတီႈမိူင်းၼွၵ်ႈၼႆႉ မႃးႁဵတ်းၶႅၵ်ႇၶဝ်ႈၼႆႉၼေႃႈ၊ ၶဝ်ႈၽၵ်း ၽၵ်းၵၢတ်ႇၵႅင် လင်ပွင်း ၶီႈပႃၸွၵ်း ၽၵ်းမိူင်းၼွၵ်ႈၶဝ်ၼေႃႈ။ ဢေႃႈၶႃႈ ၽႆးၶဵတ်ႇၸိူင်ႉၼႆ ၼႂ်းမိူင်းၼွၵ်ႈၶဝ် တိုၵ်ႉယိပ်းယူႇၶႃႈၼေႃႈ။ ၸွင်ႇယၢမ်ႈယိပ်းၶႃႈ၊ ပေႃးၼႂ်းဝဵင်းၼႆႉ ဢမ်ႇယိပ်းၶႃႈယဝ်ႉ ၽႆးၶဵတ်ႇၸိူင်ႉၼႆ။ ဢေႃႈၶႃႈ ၵမ်းၼႆႉ ႁဝ်းဢွၼ်ၵၼ်ၵႂႃႇလႄႇတူၺ်း ၼႂ်းတူင်ႈၼႃးၼႆႉၶႃႈၼေႃႈ၊ ၵႂႃႇတူၺ်းပုမ်ႇၶဝ်ႈ ၵႂႃႇတူၺ်းတူၼ်ႈၶဝ်ႈၼႆႉၶႃႈၼေႃႈ။ ၽၵ်းတူၵိူၼ်ႇ ၽၵ်းတူၵိူၼ်ႇၼႆႉ တင်းႁူဝ်တႃၶႃၼႆႉၶႃႈၼေႃႈ။ သဵင်ၸၵ်းၸႃၸၵ်းယႆးၵေႃႈ မေႃးဝႆႉၸွမ်းၵေႃမႆႉၵေႃပူၵ်ႇၼႆၶႃႈ။ တူၺ်းၶႃႈလူး တူင်ႈၼႃးလူင်ၵေႃႈ ပေႃးၶဵဝ်ပေႃးလိူင်ဝႆႉၶႃႈၼေႃႈ၊ လွႆလူင်ၵေႃႈ ပေႃးသွမ်ႇလူင်ဝႆႉ။ တူင်ႈၼႃးလႄႈ ထိူၼ်ႇႁူၺ်ႈလွႆ ၸိူဝ်းၼႆႉတႄႉ မၼ်းၵေႃႈတေမုင်ႈမွင်းပႂ်ႉ ၼူၵ်ႉဢွၼ်ႇ ၸိူဝ်းဝိၼ်ၵႂႃႇယူႇၼွၵ်ႈမိူင်းၼၼ်ႉၼႆႉ တေမႃးမိူဝ်ႈလႂ်ၼႆၶႃႈၼေႃႈ။ မႃးထိုင်ဝႆႉတီႈတူင်ႈၼႃးယဝ်ႉၶႃႈၼေႃႈ။ တူၺ်းလူး လီသႃႇယႃႇၸႂ်တႄႉၶႃႈ။ သဵင်ယႆး သဵင်ၸၵ်းၸႃၵေႃႈ မေႃးဝႆႉၼႆၶႃႈ၊ ၶဝ်ႈမႆႈၼႆၶႃႈၼေႃႈ။ ၶဝ်ႈပၢတ်ႇၶဝ်ႈၼႆၶႃႈ။ မၢင်တီႈၵေႃႈပၢတ်ႇယဝ်ႉ မၢင်တီႈၵေႃႈပဵၼ်ပုမ်ႇၶဝ်ႈလူင်ဝႆႉယဝ်ႉ။ တေဢွၼ်ၵၼ်တူၺ်းတီႈပုမ်ႇၶဝ်ႈၼေႃႈ။ တေႃႈလဵဝ်တႄႉၵေႃႈ ၸိူဝ်းၼႆႉတႄႉ ပႆႇပၢတ်ႇၼႆၶႃႈ။ ယွၼ်ႉထၢႆႇဝႆႉဢိတ်းၼိုင်ႈၶႃႈ။ မေႃၵႂၢမ်းတႆးဢႃႈ။ ဢၼ်ၼႆႉမႃးၶၢတ်ႇဢဝ်ဢႃႈ၊ ၶၢတ်ႇႁဵတ်းဢဝ်ဢႃႈ၊ ၶၢတ်ႇပေႃႈလဵင်ႉဢႃႈ။ ဢေႃႈ ၶၢတ်ႇႁဵတ်းဢဝ်ဢႃႈ။ ဢေႃႈ ပေႃႈလဵင်ႉၶဝ်ယူႇတီႈလႂ်ၶႃႈလႃႇ။ ဝၢၼ်ႈယၢင်း။ ဝၢၼ်ႈယၢင်းတၢင်းပုၼ်ႉၼႃႇ။ ဢေႃႈ ယူႇၼႂ်းဝၢၼ်ႈယၢင်း။ ဢေႃႈ ဢၼ်ၼႆႉမႃးပုမ်ႇဝႆႉလၢႆဝၼ်းဢႃႈ ၼႆႉပေႃးဝႆႉ။ 4 လိူၼ်ၵေႃႈ။ ဢေႃႈ 4 လိူၼ်ၼေႃႈ။ လိူၼ်သၢမ်။ ဢၼ်ၼႆႉပၢတ်ႇမိူဝ်ႈၼႆႉၵူၺ်းၼႃႇ။ ဢေႃႈ ပၢတ်ႇမိူဝ်ႈဝႃးမိူဝ်ႈၼႆႉဢႃႈ။ မိူဝ်ႈဝႃး ၼႃးပိူၼ်ႈၼႆႉ ပီႈၶဝ်မီးၼႃး။ ဢေႃႈ ပေႃးလႄႈၵေႃႈ ပႄႉသိုဝ်ႉၼႃးလူး၊ ဢၼ်ပိူၼ်ႈမႃးယူႇဢၼ်တၢင်း ပႄႉသိုဝ်ႉၼႃးၼႃႇ။ ဢေႃႈ ဢေႃႈ။ ဢၼ်ပီႈၼွင်ႉတႆးၵႄႈ ပေႃးလဵင်ႉ မႃးပၢတ်ႇၶဝ်ႈ ပေႃးမေႃလႆႈၼိုင်ႈဝၼ်းၶႃႈလႃႇ။ ဢေႃႈ ပိူၼ်ႈဢဝ်လူး။ ပိူၼ်ႈဢဝ်ဢႃႈ။ ဢဝ်မႃး ပေႃးမေႃလႆႈဢဝ်။ ဢေႃႈ ပေႃးမေႃလႆႈဝၼ်း 10,000 ဢိူဝ်ႈ။ ဢေႃႈ ပေႃးၵႄႈလႆႈၵေႃႈလႆႈလၢႆဢိူဝ်ႈ။ ဢေႃႈ ဢၼ်ပီႈၶဝ်ဢဝ်မိုဝ်းပၢတ်ႇလႆႈၼိုင်ႈဝၼ်း 10,000။ ဢေႃႈ လဵင်ႉၶဝ်ႈဝႃႈၼိုင်ႈဝၼ်း 10,000 ၼႃႇ။ ပိူၼ်ႈပႃးႁေႃၶဝ်ႈၼႆႉ။ ပေႃးပႃးႁေႃၶဝ်ႈၽင်မႃးၼႃႇ။ ပေႃးထဝ်ႈလဵဝ် ဢဝ်လဵင်ႉသင်ၶႃႈၼၼ်ႉ။ ဢဝ်ၵႃႈႁိူၼ်းၵူၺ်း။ ဢေႃႈ ၼၼ်ႉပဵၼ်ယိူဝ်ႈလဵင်ႉဝူဝ်းၶႃႈ။ ဢေႃႈ ၵႂၢႆးၵူၺ်း။ လဵင်ႉၵႂၢႆးၶႃႈ။ ဢေႃႈ ၵူၼ်းထဝ်ႈလႆႈႁဵတ်းတင်းၵူၺ်းၼေႃႈ တဵင်ႇတင်းၵူၺ်း။ ဢေႃႈၶႃႈ ဢၼ်တူင်ႈႁႆႈတူင်ႈၼႃးလူင်ၸိူဝ်းၼႆႉၼႆႉ ၵူၼ်းဢၼ်မႃးၶၢတ်ႈႁဵတ်းမၼ်းၵမ်ႈပႃႈၼမ်ၼႆႉ တေႃႈလဵဝ်ပဵၼ်ပီႈၼွင်ႉလွႆ ပီႈၼွင်ႉတဢၢင်းၶဝ်ၵမ်ႈၼမ်ၼႆၶႃႈၼေႃႈ။ ၵွပ်ႈသင်လႃႇၼႆ ၵူၼ်းၼုမ်ႇမိူင်းတႆးႁဝ်းၵမ်ႈပႃႈၼမ်ၼႆႉၵေႃႈ ဢွၼ်ၵၼ်ၵႂႃႇႁဵတ်းၵၢၼ်တၢင်းမိူင်းၶႄႇမိူင်းထႆးၶႃႈလူးၼေႃႈ။ ပႃးတင်းၶႃႈ ၵႂႃႇႁဵတ်းၵၢၼ်ၼႂ်းဝဵင်းၼႆၶႃႈၼေႃႈ။ တၢင်းမိူင်းၼွၵ်ႈႁဝ်းတႄႉၼႆႉ ၼႂ်းဝၢၼ်ႈၼႂ်းသူၼ်ၵေႃႈ ၵမ်ႈပႃႈၼမ်ပဵၼ်ၵူၼ်းထဝ်ႈၵူၼ်းၵႄႇၶဝ်ပႂ်ႉၵူၺ်းၶႃႈၼေႃႈ။ ၼႂ်းၼႃးၼႂ်းသူၼ်ႁဝ်းတႄႉၵေႃႈ ဢမ်ႇပေႃးမီးၵူၼ်းႁဵတ်း။ ၵွပ်ႈၼၼ် မၢင်တီႈၵေႃႈႁၢမ်း မၢင်တီႈၵေႃႈပၼ်ပိူၼ်ႈၶၢတ်ႈၼႆၶႃႈၼေႃႈ။ မိူဝ်ႈတၢင်းၼႆႉ ပီႈၼွင်ႉလွႆၶဝ် ပီႈၼွင်ႉတဢၢင်းၶဝ်ၼႆႉ ၶဝ်ႁဵတ်းသူၼ်ႁဵတ်းႁႆႈၼိူဝ်လွႆၶႃႈၼေႃႈ။ ႁဵတ်းၼိူဝ်လွႆၼႆႉၼႆ သွမ်ႈၶဝ်ႈႁႆႈ သွမ်ႈၶဝ်ႈၼိူဝ်လွႆၼႆႉ မၼ်းတေယၢပ်ႇလိူဝ်သေႁဵတ်းၼႂ်းၼႃးၸိူင်ႉၼႆၶႃႈၼေႃႈ။ တေႃႈလဵဝ် ပီႈၼွင်ႉလွႆၶဝ် ၶဝ်မႃးႁဵတ်းၼႂ်းၼႃး ၶဝ်မႃးၶၢတ်ႈႁဵတ်းၼႂ်းၼႃးၼႆႉၼႆ ၶဝ်ၸူမ်းႁဵတ်းၼႃႇၶႃႈၼေႃႈ။ ၵွပ်ႈသင်လႄႈ ၼမ်ႉၵေႃႈ မၼ်းဢမ်ႇယၢပ်ႇၶႃႈၼႃႇၼေႃႈ၊ တီႈၵိၼ်တီႈသဝ်းၵေႃႈ မၼ်းဢမ်ႇယၢပ်ႇ၊ မၼ်းႁိူဝ်ႉၵေႃႈ မၼ်းဢမ်ႇႁိူဝ်ႉ ဢၼ်ႁဵတ်းၼိူဝ်လွႆၶႃႈၼႃႇၼေႃႈ၊ ၶဝ်ၸူမ်းႁဵတ်းၼႃႇၶႃႈၼေႃႈ။ ၼႆႉတႄႉၵေႃႈ ပဵၼ်ၵူၼ်းထဝ်ႈ ပီႈၼွင်ႉၼႂ်းဝၢၼ်ႈၼႂ်းလၢတ်ႈၼႄၼႆၶႃႈၼေႃႈ။ ၶႃႈၵေႃႈ ဢမ်ႇလႆႈမႃးလႄႇၼႂ်းၼႃးၼႆႉ ႁိုင်ယဝ်ႉၼႆ လႅတ်ႇၵေႃႈမႆႈ ဢၢႆၶဝ်ႈလႄႈ ဢၢႆၼႃး ဢၢႆၼမ်ႉၼႂ်းႁွင်ႈၸိူဝ်းၼႆႉ ႁုပ်ႈၶိုၼ်ႈၵေႃႈ မိူၼ်ႁၢင်ႈၸႂ်ထိုင်မိူဝ်ႈၵေႃႉလဵၵ်ႉၼႆၶႃႈၼေႃႈ။ မိူဝ်ႈၵေႃႉလဵၵ်ႉၼႆႉ ၸွမ်းႁူဝ်တႄႉၼႃးလႄႈ ႁဝ်းလႅၼ်ႈလႆႈၶႃႈၼေႃႈ။ ၵေႃႉယႂ်ႇမႃးတႄႉၵေႃႈ ဢမ်ႇလႅၼ်ႈလႆႈၶႃႈ ၵူဝ်လၢတ်ႈတူၵ်းၶႃႈၼေႃႈ ဢမ်ႇပေႃးလႅၼ်ႈၶႅၼ်ႇ။ ဢၼ်ၶႃႈၶႂ်ႈသင်ႇလၢတ်ႈတႄႉၵေႃႈ ႁဝ်းၶႃႈပဵၼ်ၵူၼ်းပီႈၼွင်ႉမိူင်းတႆးႁဝ်းၼႆႉ ႁဝ်းၵိၼ်ၼမ်ႉ ယႃႇလိုမ်းၵေႃႉၶုတ်းၼမ်ႉမေႃႇ၊ ႁဝ်းၵိၼ်ၶဝ်ႈ ယႃႇလိုမ်းၵေႃႉၵေႃႇတႄးၼႃးၼႆၶႃႈၼေႃႈ။ ပဵၼ်ထုင်းၵႂၢမ်းမိူဝ်ႈၵွၼ်ႇၼႆႉ ဢၼ်ၼႆႉလီတွင်းလီမၢႆတႄႉၶႃႈၼေႃႈ။ ၸၢတ်ႈပၢၼ် ပေႃးဝႃႈႁဝ်းၶဝ်ယူႇၼႂ်းမိူင်းတႆး ၼွၵ်ႈမိူင်းတႆးႁိုဝ်ၵေႃႈယဝ်ႉၼႆ ယႃႇပေလိုမ်း တူင်ႈႁႆႈတူင်ႈၼႃး ယႃႇပေလိုမ်းဝၢၼ်ႈမိူင်းၸဝ်ႈၵဝ်ႇ ၸဵဝ်းပွၵ်ႈမႃးၶိုၼ်းဢိတ်းၶႃႈၼေႃႈ။ ၸိူဝ်းယူႇၵႆၶႃႈ မႂ်ႇသုင်ၵူႈၵေႃႉၶႃႈ။ ဢေႃႈၶႃႈ ၶႃႈတေဢွၼ်ၵၼ်လႄႇတူၺ်းထႅင်ႈတီႈပုမ်ၶဝ်ႈၼႆႉၶႃႈၼေႃႈ။ မၢင်တီႈၵေႃႈပုမ်ၶဝ်ႈယဝ်ႉ မၢင်တီႈၵေႃႈပႆႇလႆႈပၢတ်ႇၼႆၶႃႈၼေႃႈ။ ၸွမ်းမႃးတူၺ်းထႅင်ႈၶႃႈၼေႃႈ။ ဢေႃႈၶႃႈ ပုမ်ၶဝ်ႈၵေႃႈ ႁူဝ်ပေႃးၸေႃႇၶႅင်ၶႃႈၼေႃႈ။ တေႃႈၼႆႉၵႂႃႇတႄႉၵေႃႈ ၸဝ်ႈႁႆႈၸဝ်ႈၼႃးၶဝ် ၸႂ်တေယဵၼ်ဢိတ်းယဝ်ႉၼႆၶႃႈၼေႃႈ။ ထႅင်ႈ 2-3 လိူၼ်ၼႆၵေႃႈ ပုမ်ၶဝ်ႈၸိူဝ်းၼႆႉၵေႃႈ တေလႆႈပဵၼ်ၶဝ်ႈပိူၵ်ႇ သႂ်ႇၼႂ်းယွင်မႃးယဝ်ႉၼႆၶႃႈၼေႃႈ။ လႆႈမႃးႁၼ်ပုမ်ၶဝ်ႈၸိူင်ႉၼႆၼႆ လီယွင်ႈယေႃးၸဝ်ႈၼႃးၶဝ်တႄႉတႄႉၶႃႈၼေႃႈ။ သင်ဝႃႈမီးၸဝ်ႈၼႃးၶဝ်ၼႆၵေႃႈ ႁဝ်းၵေႃႈၶႂ်ႈတေလႆႈဢိုပ်းၶဝ်ႈႁိုဝ်ဢမ်ႇႁူႉၶႃႈၼေႃႈ။ ၵႃႈၵႃႈမီးၵူၼ်းႁဵတ်းၼႃးၶဝ်ၼႆၶႃႈၼေႃႈ။ ၸိူင်ႉၼင်ႇထုင်းၵႂၢမ်းတႆးႁဝ်းမီးဝႆႉဝႃႈ ၸဝ်ႈၼႃးတႄႉမွင်းၽူၼ် ၸဝ်ႈသူၼ်သမ်ႉမွင်းၽၼ်းဝႃႈ။ မၢဝ်ႇလႄႇမိူင်းၸိူင်ႉၼင်ႇႁဝ်းလႆႈမွင်းၼွင်ႉတၢမ်မၼ်း တေမႃးလဵင်ႉၶဝ်ႈဝၼ်းဝႃႈ။ သင်ပဵၼ်လႆႈလႄႈ ၶႂ်ႈႁဵတ်းလုၵ်ႈၶူၺ် ၸဝ်ႈႁႆႈၸဝ်ႈၼႃးႁဝ်းၵေႃႈၼေႃႈ သင်ပဵၼ်လႆႈ။ ၵူၺ်းၵႃႈႁဝ်းသမ်ႉမေႃထႆႁႆႈထႆၼႃးၼႆႉၼႆႉ။ ဢေႃႈၶႃႈ ၵမ်းၼႆႉႁဝ်းၵႂႃႇတူၺ်းတီႈတိုၵ်းၵႃးၼႆႉၶႃႈၼေႃႈ၊ တီႈတိုၵ်းၵႃးပဵၼ်ႁိုဝ်ၼႆႉၶႃႈၼေႃႈ။ ၸွမ်းမႃးတူၺ်းၶႃႈ။ တိုၵ်းၵႃးလူင်ၵေႃႈ ပေႃးၶဵဝ်လူင်ဝႆႉၶႃႈၼေႃႈ။ တိုၵ်းၵႃးၼႆႉၵေႃႈ မၼ်းတေမွင်းၽူၼ်ၼႆၶႃႈၼေႃႈ။ တေႃႈလဵဝ်သမ်ႉၽူၼ်သမ်ႉဢေႇ ၼမ်ႉၼႂ်းၼႃးၵေႃႈႁႅင်ႈ ပေႃး ပေႃးဢမ်ႇၸၼ်မႃးဢဝ် ၼမ်ႉတမ်းမႃးထိုင်ၶႃႈၼႆၼႃႇ တေႃႈလဵဝ်ၼႆႉ။ ယွၼ်ႉပိူဝ်ႈဝႃႈ တေႃႈလဵဝ်သမ်ႉ 1 ပီသမ်ႉ တေၽုၵ်ႇၶဝ်ႈ သွမ်ႈၶဝ်ႈ ႁဵတ်းၼႃးယူႇသွင်ပွၵ်ႈၼႃႇၶႃႈ 1 ပီ။ မိူဝ်ႈဝၼ်းတၢင်း မိူဝ်ႈပၢၼ်ၵူႈပွၵ်ႈၼႆႉ ႁဝ်းႁဵတ်းၼႃးၼႆႉၼႆ 1 ပီတေႁဵတ်းၼိုင်ႈပွၵ်ႈ။ မၢင်ၸိူဝ်းၵေႃႈ ပေႃးႁဵတ်းတိုၵ်ႉၵႃႈမႂ်ႇ ပေႃးၶဵဝ်လူင်ဝႆႉၶႃႈၼေႃႈ၊ မၢင်ၸိူဝ်းၵေႃႈ ပႆႇလႆႈပၢတ်ႇ၊ မၢင်ၸိူဝ်းၵေႃႈ ပုမ်ႇၶဝ်ႈဝႆႉယဝ်ႉၼႆၶႃႈ။ ဢေႃႈၶႃႈ ၼမ်ႉၸႂ်ႁဝ်းၵေႃႈ လူဝ်ႇလႆႈမေႃဝႆႉ မိူၼ်ၼင်ႇတိုၵ်ႉၵႃႈၼႆႉၼႆၶႃႈၼေႃႈ။ တိုၵ်ႉၵႃႈၼႆႉ ပႅၵ်ႉသမ်ႉဝႃႈ တူၼ်ႈမၼ်းလဵၵ်ႉ တူၼ်ႈမၼ်းၼုမ်ႇ မၼ်းသမ်ႉလႆႈဢွၵ်ႇမႃးၼႂ်းၵႄႈလိၼ်တႅၵ်ႇၶၢပ်ႇလူင် လႅတ်ႇၵေႃႈမႆႈပၼ်ယူႇၵူႈဝၼ်း။ မၼ်းတႄႉၵေႃႈ ဢမ်ႇယွမ်းသုမ်း ဢမ်ႇယွမ်းႁႅင်ႈ ဢမ်ႇယွမ်းလိူင် ဢမ်ႇယွမ်းသုမ်းၽဝမၼ်းၼႆၶႃႈၼေႃႈ။ ၸဝ်ႈႁႆႈၸဝ်ႈၼႃးၶဝ်ၵေႃႈ မိူၼ်ၼင်ႇတိုၵ်ႉၵႃႈဢွၼ်ႇၼႆၶႃႈၼေႃႈ။ မၢင်ၵမ်းမႃးၵေႃႈ သင်ဝႃႈတေယွမ်းသုမ်းၸၢတ်ႈပၢၼ် ပွႆႇဝၢင်းပႅတ်ႈတူင်ႈၼႃးလူင်ၼႆႉၼႆၵေႃႈ မၼ်းတေႁၢမ်းၵႂႃႇ ၵူၼ်းၶိူဝ်းပိူင်ၼႆႉၶႃႈ တေမႃးဢဝ်ၶႃႈၼေႃႈ။ ၵွပ်ႈၼၼ် ၼမ်ႉၸႂ်ၼႆႉၵေႃႈ မၢင်ၵမ်းမႃး ႁဝ်းလူဝ်ႇတႅၵ်ႈဝႆႉ မိူၼ်ၼင်ႇတိုၵ်ႉၵႃႈၶဵဝ်ဢွၼ်ႇၼႆႉ လိၼ်တႅၵ်ႇၶၢပ်ႇၼႆႉၼႆၶႃႈ။ ပႅၵ်ႉသမ်ႉဝႃႈ ၼမ်ႉမႃး ၽူၼ်ဢမ်ႇတူၵ်းပၼ်သေတႃႉၵေႃႈ ၸွမ်းၼင်ႇႁႅင်းမၼ်းမီး ၸွမ်းၼင်ႇဢဵၼ်ႁႅင်းမၼ်းမီး မၼ်းၵေႃႈၶတ်းၸႂ်ၸိုၼ်ႈၵၼ်ႈဝႆႉယူႇၼႂ်းလိၼ်တႅၵ်ႇၶၢပ်ႇလူင်ၼႆႉၼႆၶႃႈၼေႃႈ။ တူၺ်းၶႃႈ။ ဢေႃႈၶႃႈ ပုၼ်ႈတႃႇငဝ်းတူင်ႉႁဝ်းပွၵ်ႈၼႆႉတႄႉ တေယွၼ်းၵိုတ်းလိုဝ်ႈတီႈၼႆႈၵွၼ်ႇၶႃႈၼေႃႈ။ တၢင်ႇပွၵ်ႈမႃး သင်ဝႃႈမီးငဝ်းတူင်ႉဢၼ်မႂ်ႇၼႆ ၶႃႈၸင်ႇၵွႆႈတၢင်ႇၼိူဝ်ဢိၼ်ႇထႃႇၼႅတ်ႉသေၼႄ ပီႈၼွင်ႉၶဝ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ၊ ယိၼ်းၸူမ်းၶွပ်ႈၸႂ် တီႈပၼ်ႁႅင်းၶႃႈ မိူင်းလႅင်းဝၼ်းၶႃႈ။ ၸင်ႇၵွႆႈၺႃးထႅင်ႈၶႃႈ မႂ်ႇသုင်။